ສຳບາຍດີພໍ່ແມ່ພີ່ນ້ອງ FC ທຸກຄົນ. ມື້ນີ້ກໍມາສະຫຼຸບເງິນເນາະ ປະກັນໄພຜູ້ເສຍຊີວິດ ແຕ່ວ່າເພິ່ນໄປເສຍຢູ່ໄທເນາະ ແຕ່ວ່າຄົນບ້ານເຮົາ ເພິ່ນໄປຢູ່ນຳແມ່ວ່າຊັ້ນຊະເນາະ. ນຳແມ່ຢູ່ ເສຍຊີວິດແລ້ວ ຊຸມເຮົາກໍເປັນໜ່ວຍປະກັນໄພໃນສາມຄົນນີ້ແຫຼະ ພໍ້ກັນຕະຫຼອດ ຄັນມີຜູ້ເສຍຊີວິດເນາະ ເງິນປະກັນໄພບ້ານ ແລ້ວກໍມາມອບໃຫ້ສ່ຽວ ສ່ຽວບໍ່? ບ່າວສັນເປັນສ່ຽວຜູ້ລູກຊາຍຜູ້ເສຍຊີວິດນີ້ເດີ ແລະ ເພາະວ່າເພິ່ນບໍ່ໄດ້ຂຶ້ນມາເນາະ ຊຸມເຮົາກໍມາມອບໃຫ້ ຜູ້ນີ້ເປັນຜູ້ຮັບ. ສ່ຽວຢູ່ເດ້ ເສຍໃຫ້ ຢູ່ກຸງເທບກໍສ່ຽວເສຍໃຫ້ ເພາະວ່າເງິນສົມມຸດຜູ້ນັ້ນບໍ່ໄດ້ເສຍຢູ່ໄທ ກໍໝໍສ່ຽວເປັນຜູ້ເສຍໃຫ້ ຮັກແພງກັນເດ້ ວ່າຊັ້ນຊະ. ຊຸມເຮົາກໍມາມອບເປັນທີ່ຮຽບຮ້ອຍມື້ນີ້. ໂອ້ຍ ຄັນບໍ່ ສອງມື້ ເສຍເຮົານີ້ ເພາະວ່າຈັ່ງຊິຈັ່ງໃດ ໂທຫາລຸງກີແລ້ວ ເພິ່ນວ່າໃຫ້ລູກຊາຍມາ ສຸດວັນຈຸກຫົກ ເພິ່ນມັດເຂົ້າບໍ່ທັນແລ້ວ. ອັນນີ້ກໍຊ່າງກໍໂທມາຢູ່ ພີ່ນ້ອງເອີຍ ເຂົາເຈົ້າຢາກມຸງ ເຂົາຢາກເຮັດ ເຮັດຖ້າວ່າຈັກໜ້ອຍ ວຽກບໍ່ທັນແລ້ວ. ໄດ້ແລ້ວ ມັນກໍຊິບໍ່ໄດ້ ໄປທຳງານກໍໄປນຳພໍ່ ເປັນຕຸ່ມວ່າຊັ້ນ. ອັນນັ້ນເດ້ ມັນເປັນສະເກັດເງິນນັ້ນເດ້. ເຊົາ ບັກດາວນະ ຢູ່ພີກາ ປົວ ສັກຢາໃຫ້ ສັກຢາວ່າຫັ້ນ ກໍດີ ແຕ່ວ່າເບິດຈົນມັນ ລວມຍອດທັງໝົດເນາະ ພີ່ນ້ອງ ໄດ້ 11 ລ້ານ 760 5 ແສນ ຫັກເປີເຊັນກໍ ເຂົາເຈົ້າຫັກ 6 ເປີເຊັນເນາະ ເພາະວ່າມັນໄດ້ແລ່ນເກັບເດ້. ແສນສິບ ມັນຄືແສນສິບ ແສນສິບກໍຢູ່ໃນເສດມັນນີ້ເດ້. ແສນສິບກໍເອົາອອກໂລດ 10 ພັນເອົາອອກກ່ອນ. ເອົາໄວ້ຫົກຫ້າເບິດ ນີ້ ເຈົ້າຕ້ອງໄລ່ ເຈົ້າຕ້ອງໄລ່ເງິນບາດນີ້ກ່ອນ ເອົາໄວ້ກ່ອນ ຕົວນັ້ນເຈົ້າໄລ່ເງິນບາດກ່ອນ. ເງິນບາດ ມັນຊິບວກໃສ່ກັນ 3,000 ແຕ່ວ່າເຮືອນລາວນະຢູ່ 3,060 ບາດ ຄຸ້ມໜອງແຕ້ເດີພີ່ນ້ອງ. ຄຸ້ມບ້ານແມ່ໃຫຍ່ສອນ ແຕ່ວ່າເຂົາເຈົ້າບໍ່ໄດ້ຢູ່ເຮືອນຈັກຄົນ ເຂົາລົງໄປບ່ອນນັ້ນພຸ້ນແຫຼະ ບ່ອນສົບ. 3,040 ນີ້ ເຈົ້າເອົາໃບລະຮ້ອຍນີ້ຕິ ໃຫ້ມັນອັນເປັນຮ້ອຍ ໄປພຸ້ນແລ້ວນີ້ມັນບໍ່ພໍຄືເກົ່າ. ບໍ່ໄດ້ນັບ. 3,040 ບາດ ເງິນບາດນະ ແມ່ນບໍ່? ຖືບໍ່ແພງ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ ສິບ ສອງພັນ ນະ ເກົ້າບໍ່ ນີ້ບໍ່ຮອດ. ອັນນີ້ປາຍມັນ 40 ບາດນີ້ ນີ້ວ່າ 40 ບາດ. ນີ້ຕົວນັ້ນກໍເກົ້າ ເກົ້າບໍ່ຮອດພັນ. 3,000 ໃບໜຶ່ງບໍ່? ມັນບໍ່ໄດ້ຮອດນີ້ ຂອງເງິນບາດນະມັນ 3,000 ມັນ 2,000 ເພາະວ່າຫົກ ມັນ 2,000 ນີ້ ເຈົ້າໄລ່ເບິ່ງບາດນີ້ ເຈົ້າເອົາເງິນເຈົ້ານັ້ນຄູນ 940 ບາດນີ້ ເຈົ້າຄູນຫົກຫ້າ ໃບຮ້ອຍນະມຶງບໍ່ ອັນໃບໜຶ່ງ. ຄືວ່າກູເອົາເງິນກີບມາໃຫ້ວະ. ບໍ່ ເຈົ້າເອົາມາໃຫ້ໃບຮ້ອຍ ໄດ້ 10 ລ້ານ 7 ແສນກັບ 60 ພັນ ແລ້ວຖືກຄົບ. 40 ບາດ 40 ບາດ 40. ກັບມາແຕ່ເກັບເງິນແລ້ວພີ່ນ້ອງ ເຂົ້າສູ່ວຽກງານຕໍ່ອີກ ທີມງານຊ່າງເພິ່ນ ເຮົານະຄົນຊ່ອຍຊື່ໆ ພີ່ນ້ອງ. ຫົວໜ້າພຸ້ນເດີ ຫົວໜ້າ ລຸງສ່ຽວຫັ້ນແຫຼະ. ພໍ່ນ້ອງກັນກະວີ ໂອ້ ມື້ນີ້ໃສ່ເຊີລ່າພີ່ນ້ອງ. ອ້າວ 100 ບາດຂ້ອຍເສຍ ຈອດໃຫ້ເລີຍ. ໂອ້ຍ ຕາຍແລ້ວ ຂ້ອຍຈະມາໃສ່ເອງ ຂ້ອຍຢູ່ 20 ບາດເນາະ. ບໍ່ຕິ ໂອ້ ກຳລັງຊິໃສ່ແຜ່ນເຊີລ່າພີ່ນ້ອງ ປັ້ນລົມປັ້ນຊາຍ ບ້ານເຮົາເອີ້ນ ທາງອັນພີ່ນ້ອງຈັກເອີ້ນວ່າຫຍັງ. ມື້ທີສອງເນາະພີ່ນ້ອງ ເຂົ້າງານມື້ນີ້ ມື້ວານນີ້ເພິ່ນພັກ ຜູ້ໜຶ່ງເພິ່ນເມືອເຮັດຖ່ານ ເຮັດທຸລະກິດມຶກວ່າຊັ້ນ ຜູ້ໜຶ່ງເມືອຜູກແຂນ. ພັດຜູ້ໜຶ່ງພັດ ອັນນ່າ ໃສ່ຕຸ່ມກຸ້ງກໍບໍ່ມາເລີຍ. ໂອ້ຍ ເມຕຕາ ພໍກ່ອນແລ້ວເມືອ ບັດເມຍກໍໂທນຳມາເຮັດ ມາເຮັດ. ໂອ້ຍ ເຈົ້າລົດຖ້າຢູ່ວ່າ ຄັນມານີ້ ມານີ້ເຮັດນີ້ແລ້ວວ່າ ບືນໄດ້ມຸງວ່າ ໄດ້ມຸງເລີຍ. ໂອ້ຍ ມາຢຸດວ່າຊັ້ນ ເມືອເຮັດທານວ່າຊັ້ນ. ທານນັ້ນຕັດໄວ້ແຕ່ເຫິງແລ້ວວ່າຊັ້ນ. ແລ້ວບໍ່ມື້ນີ້ນະລຸງກົມ? ມຸງໃດ ມັນຊິຂຶ້ນໄດ້ບໍ່ນີ້ ຄືລົມແທ້. ຍິງສອງຄົນໂລດເປັນຫຍັງ? ຍິງສອງຄົນໂລດ. ດຽວນີ້ທັນນະ. ມັນດອຍບໍ່? ໄປມອບເງິນກັບລູກລາວກໍຢູ່ໄທພຸ້ນແຫຼະ ບໍ່ໄດ້ຂຶ້ນມາຊ້ຳ. ມອບໃຫ້ໝໍສັນ ໝໍສັນສ່ຽວເພິ່ນ. 11 ລ້ານ 1 ແສນ. ຮະ ສັນ ສັນນັ້ນສ່ຽວລາວເນາະ. ໄດ້ເງິນບໍ່? ບໍ່ ໄປມອບໃຫ້ລາວ ລາວກໍໄປໃຫ້ໝໍດາວ. ເອີ ກໍສັນນີ້ແຫຼະ ສັນໃສຊະ. ໃສ່ມາໄດ້ສາມໂຕພີ່ນ້ອງ ພໍດີສີ່ແຜ່ນ ສາມແຜ່ນພໍດີເລີຍບໍ່ນີ້ນະ. ປາ ມັນຍັງໜ້ອຍໜຶ່ງໃດ ຍັງເຊັນໜຶ່ງພຸ້ນ. ຄັນແມ່ນຫຍັບຕູ້ໆເລື່ອນໃສ່ກັນໄດ້ໃດ. ເອີ ຫ່າງບໍ່ ເອົາ ແລ້ວຊ່າງໃຫຍ່ເພິ່ນຮ້າຍ. ພາໃສ່ວ່າແຫຼະ ໄມ້ກໍຕູ້ເລື່ອນໄປ. ຄັນແມ່ນນັ້ນແລ້ວເນາະ ສອງມື້ເນາະ. ຄັນແມ່ນວ່າມື້ເຮົາເຮັດວານນີ້ກໍບໍ່ແລ້ວ ກໍຍັງໜ້ອຍນະ ສາມມື້ນະ ເວົ້າງ່າຍໆຊະ. ເຮັດໂຕນີ້ແລ້ວ ເພິ່ນຍັງອັນພື້ນ ເພາະວ່າຍັງຫຼາຍ ຄັນແມ່ນເວົ້າແລ້ວ ຍັງເຫຼັກພື້ນ ເທອີກ. ໂອ້ ໄລ່ຂຶ້ນເທິງອີກ. ໂອ້ ສີດກັນສະໜິມເນາະ ສີດໃຫ້ມັນຖືກເຫຼັກແດ່.